ନମ୍ବର ସିଷ୍ଟମର ଗୁଟେ ଡିଭିଜିବିଲିଟି ରୁଲକେ ନେଇକରି ଗୁଟେ ଲାଜବାବ କ୍ୱେଶ୍ଚନଟେ କର୍ମା। ଦେଖୁନ୍, 7 ଦ୍ୱାରା ବିଭାଜ୍ୟ ତିନୋଟି କ୍ରମିକ ସଂଖ୍ୟା ନିର୍ଣ୍ଣୟ କର, ଯେଉଁମାନଙ୍କର ଯୋଗଫଳ 399 ହେବାର କଥା। ଇ ସଂଖ୍ୟା ମାନେ ଲଗାତାର ହେବାର କଥା, ଯେହେତୁ କ୍ରମିକ ବୋଲଛେ, ଆଉ ଇ ସଂଖ୍ୟା ମାନେ 7 ଦ୍ୱାରା ବିଭାଜ୍ୟ ହେବାର କଥା। 7 ଦ୍ୱାରା ଯଦି ପହଲା ସଂଖ୍ୟାକେ ବିଭାଜ୍ୟ କରମି ମୁଇଁ, ତ 7 ଏକ 7 ଯିବା, ଆଉ ଏନେ କେତେ ବଞ୍ଚବା? 6, ଆର୍ ଇନେ 3, ବୋଇଲେ 7 ନଅ 63, ଇ ବିଭାଜ୍ୟ ହେଇଯାଉଛେ। ଇନେ ଦେଖୁନ୍, ଇନେ 7 ବଢ଼ିଛେ, 140 ହେଲା, ଇନେ ବି 7 ବଢ଼ିଛେ, ସବୁ ନେ ଏଟା 7 7 ବଢ଼ୁଛେ, ବୋଇଲେ ଇ ସଂଖ୍ୟା ତ ହେଇଯାଉଛେ 7 ଦ୍ୱାରା ବିଭାଜ୍ୟ, କିନ୍ତୁ ଯେଉଁମାନଙ୍କର ଯୋଗଫଳ କେତେ ହେବାର କଥା? 399, ତାପରେ ଯାଇକରି ସଂଖ୍ୟାଟା ଠିକ୍ ହେବା। ଇନେ ଦେଖୁନ୍, ଇନେ ବି ଯଦି ବିଭାଜ୍ୟ କରମି, ଇ ବି 7 ଦ୍ୱାରା ବିଭାଜ୍ୟ ହେଇଯିବା। ଏଟା ସବୁ 7 7 ବଢ଼ିଛେ, ସବୁ 7 7 ବଢ଼ିଛେ, ବୋଇଲେ ତାର ଅର୍ଥ ଆମେ ଜାନନା ଯେ ଇନେ ସବୁ କାଣା ଅଛେ, 7 ଦ୍ୱାରା ବିଭାଜ୍ୟ ସବୁ ସଂଖ୍ୟା ଅଛେ ବୋଲିକରି। ତ ଇନେ ଆମେ କର୍ମା କେନ୍ତା କରି? ଇନେ ଆମେ କେନ୍ତା କରି କର୍ମା? ଆମେ ତାର ଯୋଗଫଳକେ ଦେଖମା। 399କେ ସବୁକେ ଯୋଗ କର୍ମା ଏଡ଼େ ଏଡ଼େ ବଡ଼ ସଂଖ୍ୟାକେ? ବିଲକୁଲ ନାଇଁ କରୁ। ଖାଲି ୟୁନିଟ୍ ଡିଜିଟ୍କେ ଚେକ୍ କରିଦେମା, ଆମର ଆନ୍ସର ବାହାରି ଯିବା। ୟୁନିଟ୍ ଡିଜିଟ୍ରେ କାଣା? 9 ଅଛେ, ତ ଆମେ 9 ବାହାର କର୍ମା। 7, 3 0 ମିଶଲା 7, 7 3 10। ଇତାର ୟୁନିଟ୍ ଡିଜିଟ୍ କାଣା ବାହାରଲା? 0 ବାହାରଲା, ତ ଆମକେ ଦରକାର ନାଇନ ଇଟା, ଅପସନ୍ ଏ କାଟିଗଲା। 9 6 15, 15 ଆଉ 2 ମିଶଲେ 17, ତ ଇତାର ୟୁନିଟ୍ ଡିଜିଟ୍ କେତେ ବାହାରଲା? 17, ବୋଇଲେ ତାର ଅର୍ଥ 7, ଇତାକେ ବି କାଟିଦେମା। ଇତାକେ ଦେଖୁନ୍, 6 3 9, 9 9 18, ଇତାର ୟୁନିଟ୍ ଡିଜିଟ୍ କେତେ ବାହାରଲା? 8, ବୋଇଲେ ଇତାକେ ବି କାଟିଦେମା, ତ ଅପସନ୍ ଆମର କାଣା ହେବା? ଡି। ଯେହେତୁ ଦେଖୁନ୍, 6 ଆର୍ 3 9, ଇତାର ୟୁନିଟ୍ ଡିଜିଟ୍ 9 ବାହାରିବା। ଇଟାକେ ସମ୍ କରିବେ ବୋଇଲେ 399 ବାହାରି ଯିବା।